ພາະວ່າເອົາຊັກເພີ່ມນີ້ພີ່ນ້ອງ ເພາະວ່າມື້ເຊົ້ານີ້ມັນຫ່າງອີ່ຫຼີເລີຍ ເພາະວ່າລຳມັນມັນເຫຼືອ ແລ້ວກໍຕ້ອງຊັກເພີ່ມນີ້ ບ່ອນໃດມັນຫ່າງແລ້ວກໍຊັກເພີ່ມ ໃຫ້ມັນຖີ່ ລະຈະດູດູໄວ້ ເຫັນບໍ່? ດຽວປູກນີ້ມັນຫົວໃຫຍ່ຢູ່ນະພີ່ນ້ອງ ເພາະວ່າມັນຍັງຝຸ່ນຂີ້ເຖົ້າຢູ່ໜ້ອຍ ຈະເບິ່ງໂລດຫົວໃຫຍ່ຢູ່ນະ. ແລ້ວບັດເວລາຝົນມາກ່ອນຊິຖ່າຍອີກເນາະ ເຫຼືອນີ້ ຕາຍເຫຼືອນີ້ແຫຼະ ເພາະວ່າປູກແຕ່ເຊົ້ານີ້ແລ້ວເລີຍ ກ່ອນກໍເລີຍບໍ່ຖ່າຍ ຖ່າຍໄປເລີຍ ຖ່າຍແຕ່ດຽວນີ້ ກະໜ້າມືກ້ອງ ໄດ້ ເອົາລະ ນີ້ ນີ້ ເຕີສາວໆ ນີ້ ກໍເອົາ ມືກ້ອງລະ ແລ້ວກໍນີ້ຈ້ະ. ເອົາ ຂໍກາບທັກທາຍສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງ ບໍ່ວ່າ FC ຝັ່ງລາວ ແລະ ຝັ່ງໄທ ຕ່າງປະເທດ ພີ່ນ້ອງເນາະ. ຕອນນີ້ມາພົບມາພໍ້ກັບຊ່ອງບ່າວຄັນ ສາວບັນຍາ ອີກແລ້ວພີ່ນ້ອງ. ມີຫຍັງພີ່ນ້ອງ ເພາະວ່າຕອນນີ້ເນາະ ບັນຍາກາດຍາມແລງໆ ຄືຈັ່ງຊີ້ພີ່ນ້ອງ ເພາະວ່າມື້ເຊົ້ານີ້ບ່າວຄອນກໍເລີຍບໍ່ຖ່າຍຄລິບພີ່ນ້ອງ ບ່າວຄອນຖ່າຍຮອບແລງພີ່ນ້ອງ. ກໍບໍ່ມີຫຍັງມື້ນີ້ເນາະ ອອກປູກມັນພີ່ນ້ອງ ອອກປູກມັນຢູ່ບ້ານພໍ່ເຖົ້າແມ່ເຖົ້າພີ່ນ້ອງ ເພາະວ່າວານນີ້ບ່າວຄອນຕັດລຳມັນເນາະກັບລູກສາວ ແລ້ວກໍມື້ນີ້ບ່າວຄອນປູກລຳມັນນີ້ພີ່ນ້ອງ ປູກມັນໃສ່ໄຮ່ຫາກະຖາງປີນີ້ ເຫັນບໍ່ພີ່ນ້ອງ ໂຕໄຮ່ບ່າວຄອນຮືມື້ນັ້ນເນາະ ບ່າວຄອນລົງຄລິບມື້ນັ້ນພີ່ນ້ອງ. ແລ້ວກະທີມງານປະມານຫົກເຈັດຄົນເລີຍພີ່ນ້ອງເນາະ ຫົກເຈັດຄົນ ພໍ່ເຖົ້າແມ່ເຖົ້າ ແລ້ວກະນ້ອງເມຍ ແລ້ວກະນ້ອງເມຍສອງຄົນເນາະພີ່ນ້ອງ ແລ້ວກະເອື້ອຍຜູ້ໜຶ່ງ ແລ້ວກະເມຍຜູ້ໜຶ່ງເນາະ ປະມານຫົກຄົນພີ່ນ້ອງ. ອ່ະ ໄປຕາມກັນເລີຍພີ່ນ້ອງ ເຫັນບໍ່ ເຫັນບໍ່ ບ່າວຄອນປູກ ເຫັນບໍ່. ນີ້ເຫັນບໍ່ ການປູກວິທີແບບນີ້ພີ່ນ້ອງ ເອົາສຽມແລ້ວກໍສັບເລີຍ ເພາະວ່າປູກຢູ່ນີ້ມັນງ່າຍພີ່ນ້ອງ. ແລ້ວກໍຜົນເນາະ ຜົນທີ່ໄດ້ມາຈະນັ້ນເປັນຫົວໃຫຍ່ພີ່ນ້ອງ ເຫັນຕອນປູກນີ້ບໍ່ຄືພີ່ນ້ອງ ເຫັນບໍ່ ປັກຊື່ໆ ພີ່ນ້ອງ ເພາະວ່າສັບກັບເຂົ້າເລີຍພີ່ນ້ອງ ສັບກັບເຂົ້າເນາະ ກັບມັນຕົ້ນພີ່ນ້ອງ. ນີ້ເຫັນບໍ່ ມັນສັ່ນໜ້ອຍໜຶ່ງ ເພາະວ່າບ່າວຄອນບໍ່ຖືຂາຕັ້ງກ້ອງພີ່ນ້ອງ ເພາະວ່າບ່າວຄອນລືມຢູ່ເຮືອນພໍ່ເຖົ້າແມ່ເຖົ້າມື້ເຊົ້ານີ້ ກໍເລີຍບໍ່ມາເນາະ ກໍເລີຍບໍ່ໄດ້ມາ. ນີ້ເຫັນບໍ່ ພຸ້ນທີມງານຫຼາຍ ປະມານຫ້າຫົກຄົນ ສອງ ສີ່ ເຈັດຄົນພີ່ນ້ອງ ບໍ່ ສັກເຂົ້າພ້ອມ. ອັນນີ້ຈະເປັນບ່ອນສັກເຂົ້າ ເຫັນບໍ່ ໂຕເມັດ. ຕຸກເລີຍ ພໍດີເລີຍ. ມັນຍັງພໍປະມານລົດໄຖຄັນໜຶ່ງນະພີ່ນ້ອງ ລຳເນາະ ເພາະວ່າບໍ່ເປືອງ ປູກແບບວ່າໄລຍະຫ່າງປະມານ 2 ແມັດ ຫຼືວ່າແມັດ 50 ແຫຼະ ຄວາມຍາວນະພີ່ນ້ອງ ເຫັນບໍ່. ເຮົາສັບຫ່າງ ເພາະວ່າສັບຖີ່ ເພາະວ່າບໍ່ໄດ້ຕິດກັບເຂົ້ານະ ພຸ້ນ. ນີ້ວິທີປູກ ຕ້ອງປູກແບບນີ້. ໂອ້ ແດດ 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 ຈິດ ຈິດ ກໍແດດເນາະ. ບັນຍາກາດປະມານ 2 3 ໂມງ 3 ໂມງເຄິ່ງ. ເຄິ່ງເອີຍ ເຄິ່ງ ວ່າເຄິ່ງໄປ. ຖ່າຍເຄື່ອງຢູ່ຕູ້ ກະມາຍົງກອກໆ ໄງ ຖ່າຍຮູບ ເຫັນບໍ່ ທີມງານຫົກເຈັດຄົນນີ້ພີ່ນ້ອງ ເຍອະຫຼໍ ອ້າຍກອງເນາະ ເພິ່ນອ້າຍກອງນ້ອງເມຍ ເບິ່ງເພິ່ນຫຼົບຢູ່ປ່າ ແດດອີ່ຫຼີພີ່ນ້ອງ. ຕຸກເລີຍ ດຽວເລີຍ ອາ ຫຼໍ ເຄື່ອງອາ ເຢຖ່າຍຫຼໍ ເອົາ ກະນະຖ່າຍນະ ເອົາ ເນາະ ໄມ່ຖ່າຍນະ ມາຫາຍເຈົ້າເຈົ້ຍ ໄປເລີຍ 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 ເອະ ທຳໄມເນາະ ໄປເຢີ ຕອນນີ້ເນາະ ປູກມັນພີ່ນ້ອງ. ນັ່ງນີ້ກໍເລີ່ມຖ່າຍຄລິບ ຖ່າຍແລ້ວຖ່າຍຄລິບທີ່ບ້ານ ແລ້ວຈັດອູດູ ໄວ້ ເຫັນບໍ່? ດຽວປູກນີ້ມັນຫົວໃຫຍ່ຢູ່ນະພີ່ນ້ອງ ເພາະວ່າມັນຍັງຝຸ່ນຂີ້ເຖົ່າຢູ່ໜ້ອຍ ຈະເບິ່ງໂລດຫົວໃຫຍ່ຢູ່ນະ. ແລ້ວບັດເວລາຝົນມາກ່ອນຊິຖ່າຍອີກເນາະ ເລື່ອຍນີ້ ຖ່າຍເລື້ອຍໆນີ້ແຫຼະ ເພາະວ່າປູກແຕ່ເຊົ້ານີ້ແລ້ວເລີຍພີ່ນ້ອງ ເພາະວ່າມື້ເຊົ້ານີ້ບ່າວຄອນບໍ່ຖ່າຍຄລິບ ເພາະວ່າໂທລະສັບບ່າວຄອນມັນຄ້າງອີກພີ່ນ້ອງ ມື້ເຊົ້ານີ້ເນາະ. ບ່າວຄອນກໍເລີຍບໍ່ຖ່າຍ ຖ່າຍໄປດິ ຖ່າຍແຕ່ດຽວນີ້ ກະໜ້າມືກ້ອງ ໄດ້ ພໍດີເລີຍ ມານະ ແດດອີ່ຫຼີພີ່ນ້ອງເອີຍ ແດດອີ່ຫຼີ. ເວລາກໍປະມານ 4 ໂມງ ຮອດ 4 ໂມງແລ້ວ 3 ໂມງປາຍເນາະ. ອະໄລນີ້ ນີ້ ຕັ້ງສາວໆ ນີ້ ເອົາ ມືກ້ອງລະ. ເພາະວ່າເຮົາຕ້ອງປູກຫ່າງພີ່ນ້ອງ ໄລຍະຍາວປະມານ 2 ແມັດ ຫຼືວ່າແມັດ 5 ແມັດ 50 ປະມານນັ້ນ ເພາະວ່າປູກຖີ່ບໍ່ໄດ້ ເພາະວ່າມັນຕິດກັບເຂົາຕົວສັກນະພີ່ນ້ອງເນາະ. ເອບດຶງຜັກຂາກ້ອງ ຕັກເລີຍສະບາຍ. ທາງພີ້ ແລ້ວກໍນີ້ຈ້ະ ເກັ່ງເດ້ ໄປທາງນອກເນາະ. ເພາະວ່າເອົາສັກເພີ່ມນີ້ພີ່ນ້ອງ ເພາະວ່າມື້ເຊົ້ານີ້ມັນຫ່າງອີ່ຫຼີເລີຍ ເພາະວ່າລຳມັນມັນເຫຼືອ ແລ້ວກໍຕ້ອງສັກເພີ່ມນີ້ ບ່ອນໃດມັນຫ່າງແລ້ວກໍສັກເພີ່ມ ໃຫ້ມັນຖີ່ພີ່ນ້ອງ. ລົງຄລິບໄດ້ລົງຢູທູບໄດ້ຮູ້ໆ ກໍໄດ້. ດອີ່ຫຼີພີ່ນ້ອງ ແດດ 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 ພີ່ນ້ອງເອີຍ. ຢ່າຖ່າຍປະຈາບຣີ. ນີ້ກໍເວລາປະມານ 3 ໂມງ 3 ໂມງເຄິ່ງນີ້ພີ່ນ້ອງ ເບິດແລ້ວພີ່ນ້ອງ ກໍໃຫຍ່ເຕີບສວນນີ້ ຄວາມກວ້າງກໍປະມານ ຫຼືວ່າ 40 ໃນຄວາມຍາວພີ່ນ້ອງ ຄວາມກວ້າງປະມານ 30 ປາຍເນາະ 30 ປາຍແມັດພີ່ນ້ອງ ຖືວ່າແລ້ວໆເນາະພີ່ນ້ອງ ບໍ່ຮອດມືຊ້ຳພີ່ນ້ອງ ນີ້ເຫັນບໍ່ ນີ້ທີມງານເຈັດຄົນພີ່ນ້ອງ. ຕອນນີ້ກຳລັງຊິກັບບ້ານແລ້ວພີ່ນ້ອງເນາະ ກຳລັງຊິເລີກແລ້ວພີ່ນ້ອງ ເພາະວ່າປູກລະມັນກັນແລ້ວໆນີ້ ເອື້ອຍເມື່ອຍແລ້ວ ເອື້ອຍນີ້ ໂອ້ ເອື້ອຍເລີຍ ໜ້າແດງແລ້ວ ເມື່ອຍເນາະ. ອັນນີ້ເພິ່ນມືກ້ອງ ອັນນີ້ພີ່ນ້ອງ ນ້ອງເມຍເນາະ ນີ້ເຫັນບໍ່ ກຳລັງຊິເມືອແລ້ວ ເອື້ອຍເມື່ອຍແລ້ວ ເອື້ອຍ ເຫັນບໍ່ ເພິ່ນເຫັນບໍ່ ໃຜກໍເມື່ອຍໝົດ ເພາະວ່າແດດອີ່ຫຼີ ເຈົ້າເບິ່ງແຮງ ປະມານ 24 ອົງສາເລີຍ ຄວາມຮ້ອນນະພີ່ນ້ອງ. ນີ້ເຫັນບໍ່ ເພິ່ນນີ້ເມື່ອຍ ກຳລັງຖ້າຢູ່ລົດ ນີ້ລົດບົກ ນີ້ລົດບົກຄອນ. ເອົາ ຖືວ່າປິດຄລິບສ່ຳນີ້ນະພີ່ນ້ອງເນາະ ເບິ່ງແລ້ວຢ່າລືມກົດໄລກົດແຊພີ່ນ້ອງ ເພື່ອເປັນກຳລັງໃຈເຮັດຄລິບຕໍ່ໄປພີ່ນ້ອງ. ບາຍບາຍພີ່ນ້ອງ.